မကိစ္စရှိလို့လေဘသူနဲ့တွေ့ကျင်လို့လေအော်ကျွန်တော်တို့ကဒီရက်ခွက်စွန့်ပတ်အတင်းရပါတန်ခါတော်များစွန့်ချက်လောင်းဖို့အတွက်ဘလူလာခန့်လာပါဟုတ်ပါတယ်ခင်ဗျာဟိုတီးတန့်လူကျင်နေရပါတယ်ခင်ဗျာဟိုတီးတန့်လူပဲဆိုရင်ကျွန်တော်တို့အနေနဲ့ကဟိုအလူရှင်နာမျိုးကပီးတယ်ခင်ဗျာကျွန်မလူတော်ဝါသနာမပါဘူးဒီရတမရဖေရောမရှိဘူးလားယင်အဖေမရှိဘူးပြင်သွားတယ်ဟိုဒါဆိုရင်လည်းညီမရဲ့ဟိုညီမအဖေလာမှာပဲဟိုကိုလာပြီးလူခမမယ်အဖေရှိလဲမလားနဲ့အဖေမရှိလဲမလားခဲနဲ့ကျမအိမ်ရှိဦးလေအလူကလာရက်တာကိုမကြိုက်တာတော်ရပါဘူးနော်ကြွကြွခါလေလူတွေရလေလိုက်ကန်းစိုးမသိဘူးကြည်စမ်းမအောင်တားရဲ့ကိုရဲ့ခွေတည်းကအလှလှခန္ဓာပဲကိုမလူကျင်လို့ရှင်လေကတော့ပါသေးရဲ့လို့ရည်ရည်ချင်းချင်းပြောလွတ်လိုက်ရင်ရတာပဲသူများစာဖတ်လို့ဖတ်မှန်းမသိအိမ်မှုကိစ္စလုပ်လို့လုပ်မှန်းမသိသူများမှာပတ်စာရှိလားမရှိလားမသိဘူးဒီကြားထဲလမ်းထိပ်ထွက်သွားလို့ရှင်လော့စပီကာနဲ့အလှခန္ဓာတစ်မျိုးအိမ်နိုင်ရာရောက်လိုက်ပြီးအလှခန္ဓာတစ်မျိုးလကအလုံးမရှိအကံမရှိဟာတယ်ကျမလှူရတဲ့နာဝါဒနာမပါဘူးကျမအိမ်ကိုနောက်လာပြီးလှူမခံမနဲ့လို့ပြောလွတ်လိုက်တာဒီကောင်မလေးတော်တော်ရိုင်းတာပေါ့တားရဲ့ပြောချင်မအောင်မရပညာသာတတ်တာသိဉာဏ်ရှိရမှာခေပညာသာတတ်တာလေသူတို့ဘာသာရေးတိလုံးဝမရှိဘူးလူဆိုတာလေကိုယ်တိုင်လှူမှကုသိုလ်ရတာမဟုတ်ဘူးမရသူများလှူတဲ့လူကိုမူရီတာပေါ့နိုင်ကုသိုလ်ရတာပဲလေဟုတ်တာပေါ့တားရဲ့ဒီကောင်မလေးကခေပညာလည်းတတ်ယူရည်ကလည်းချောသူ့ဖေကြပြန်တော့လေဘာသာရေးအရန်ကိုကန်းဆိုင်လာမိမိဖုန်းကြောင်းမှာဥပုပ်သွားဆောင်တိုင်းလေသူ့ဖေနဲ့အများရန်စုံနေသားရဲ့ဖေနဲ့သမီးနဲ့စိတ်တရင်တခြားစီပါမေယာတယောက်ကလုံးသူ့လောက်စာထိုင်စားနေရတယ်လို့ယုံတယ်မျက်နှာရှစ်ခေါက်ကျူးဒီလာပါသားရဲ့သူ့အကြောင်းပြောတာမောတယ်လားစောနာယောရမယ်ဒီနေ့အမေဈေးသွားတာနောက်ကြလို့ဟင်းချက်စရာမရခဲ့ဘူးသားရဲ့အဲ့ဒါအိမ်မှာချက်တာလေးကိုလေဖိုးရွှေဆွန်းလောင်းလိုက်တယ်ဒီနေ့တော့အမေတို့သားမိတယ်လေဟင်းမပါဘဲနဲ့ကျုံသူလိုစားလိုက်အောင်နော်ရပါတယ်မေယာဆွန်းလောင်းတယ်ဆိုတာကုသိုလ်တော်ရသေးတယ်တနက်တည်းဟင်းမပါဘဲစားလို့ဘာမှဖြစ်မသွားပါဘူးမေကောင်းတဲ့သားရဲ့အခုလိုသားစိတ်ထားနိုင်တာမရှိလို့မလူမလူလို့မရှိတဲ့အရှင်ဘဝတော့အမေတို့နေမလူတန်းခဲ့လို့အခုလိုစင်းရဲနေတာသားလေးခဲ့လားအိမ်နဲ့ဝင်ရအောင်နော်သားဟုတ်ကဲ့ပါမေတွေ့လာတာစင်းတဲ့သားမိတွေကလေကိုစားမဲ့အစားအစာကိုငတ်ခံပြီးတော့စွန်းငံကြွလာတဲ့တန်ဃာတော်လှူလိုက်တာဘလောက်ကုသိုလ်ရလဲလဲအဲ့ဒီသားမိကသူတော်ကောင်းနေပြီမိကသေနေပြီအောင်ပါတန်တရားဘာမဲ့လို့လုံနေကြတာသူတို့ဟုတ်တယ်သားကြလာတော့ကြာလာဖေလုတ်တဲ့လူကဖရာတရားတန်ဃာယုံကြည်ကူးကွယ်ပြီးတရားအားကောင်းတဲ့လူ။တမီးလုတ်တဲ့လူကအလူကံအိမ်လာလို့တူအားမမသိ။တန်ဃာတော့အိမ်ကြွလို့ဆွန်းလောင်းမှမသိ။ဟာအောင်းစရာကြီးဗျာ။ဟမ်ဒီခေတ်ကစောက်ကခေတ်လေကွာ။ဒီခေတ်လူငယ်တော်တော်များများလူဝတန်းမှမသိကြဘူးကွာ။ဖေလုတ်တဲ့လူကြော်လေ။ဥပရိယမြင်တာနဲ့ကြီးညိုခြင်းစရာလေးစားစရာကောင်းတတ်တာဗျာ
ဥပရိယုတ်ဆိုတာစိတ်နဲ့ဆိုင်တယ်လေကွာမနှောကြည့်ပြူပြီးတရာအားကောင်းတော့ဥပရိယုတ်ကကောင်းတာဗောအဲ့ဒါဟုတ်တယ်ကိုဗလာတမီးလို့တဲ့လူကြောက်တယ်ဘလို့အကောင်းစားမိတ်ကတ်တွေလိမ့်တာလိမ့်တာမနှောကမကြည့်ရင်တရာအားနဲ့အတွက်ဥရိယုတ်ကဘလို့ကောင်းမှာလဲဗျာတီလာတမာရီပြည့်စုံတဲ့လူတွေကြတော့မြင်လိုက်တာနဲ့အင်မတန်ကြီးညူလေးသာဖို့ကောင်းတယ်ကွာတောင်တန်းတာနာပြုဆရာတော်ကြီးတွေလူရွှေပြိုင်းနာဆရာတော်ကြီးတွေလူตาเมียดองเสี่ยรอจีรีหลูบ่กวาอ๋อเสี่ยรออี้เนี่ยยินแน่มาผุสินเนี่ยเสดนาดิมิตรตาอยู่ชื่อดาวูเปียมั่นชื่อมาถ่ายมีกู้ยุคกูอลาเปลี่ยนนี่ดาแท้ไส้ท้าละบ่วะอิมดันยีจีดิกวาฮะอะห่าโหดกูลายีอ๋อกูลายีโหจู่ๆมาสุชิออกมื้อดิเออตางาดิซ้อมๆมานอกจาหนีอูมั้ยเอ้โหดๆโหดนี่ด้วยกว่าตะเพี้ยบินะซ้นหย่องนี่บีจ่าร่อเลยลิงาเนเน่ป้องอะหลองจอกล่ะบีอะคุณนี่เมียโมโจเมียเป็ดซะมั้ยซุลิสะกวนลงมาบ่งาบ่เต่มาเว้ยเฮ้ช่องนี่ช่องนี่งารู้ก็ร่อลิข้าวมามาเว้ยเฮ้งารู้คิดปัญญาแดดดิลิใต้ปั่นนี้จ๊ะๆเล็ดตวยเปียยุ้มมั้ยเล็ดตวยไม่เปียไม่ยุ้มเฮ้นี่อภิยาบาตายี้ตะมาลิอหลู่ตั้นซุแลแยยยอเด้ฮึเนนจ่าร่อเลยลิอหลู่ตั้นแลไม่หลุต้นโตไล่ตาแลลွ่นยอกูอ่ะมาอยงจีไม่ชิโลไม่หลุบซุยินเลยตุ๊ญะหลู่ดาต้านน่ะไม่เป็ดเป็นเลยอะห่าไม่หลุกก้าวมูฮ่าหลู่ได้ต้านเลยสร้าลิปะสั่นกုံยုံแม้สิเด้ฮะบ่าโจ้มาไม่สิเฮ้ตะชู่เนี่ยเปียวดีหลู่รู้สิแน่ปี่ยอมเด้ไม่หลู่เงยเอปี่ยอมเด้แน่ปี่รู้เงยเอปี่รู้ซะนี่เหมียนบูรุล่ะนี่โกดันอยากบูรุล่ะงาแล้ไม่อยากบูงาแล้ไม่เหมียนบูไอ้เจ้ามึงงาไม่ยอมบ่ผิดเลยอ๋อที่มาบาสาเยสร้าลิอะยังมูนุญะเต็มมวยดาเนนโนงาโลตามันอ้งนอกเนี่ยไล่ลงไม่มีบูเอ้พี่ดอกแหละลิงาแหละลิธรรมสริยะอ่องท่าได้พุ่งนี้หมดเนนเปล่าดอกงาไม่ชินปัดตับบูเฮ้งาแหละไอ้มาเส้นญิโลนิชิโอถั่วล่ะเนี่ยปู่ซูนี่บาล่ะเฮ้เคหาอะไรตาท่าดอกดิเมจองเปียวไอ้บาบาซูนะพี่โยเฮ้ดีซาซองเนี่ยมาปาได้ตะลิงทูเปียวมั้ยบาตะลิงอืมมินทมิเตียวจองบ่အဲ့ဒီမင်းသမီးอ่ะဟဲ့ခေါင်းလေးတယောက်ကိုအတင်းလက်ကက်နေတာအဲ့ကောင်ကလည်းပတ်ဆက်အားကိုချမ်းသာတာဒါပေမဲ့ဟိုအဲ့ဒီကောင်ကလူပြိုလူလို့မဟုတ်ဘူးခဲ့သူ့မှာမရားနဲ့ကလေးတွေနဲ့ဟွမင်းသမီးကလည်းလေအဲ့ကောင်ကတအားကိုချမ်းသာမှန်းသိတော့လက်လွတ်ကိုမခံအတင်းကိုလက်ကက်နေတာဟဲ့မင်းသမီးအကြောင်းနေကြရတာဟာတရားအောင်မှတခုမှအကောင်းအောင်မရှိဘူးအာယုံနောက်ဆရာကြီးအေးဟာမင်းသမီးဆိုတာလူတွေရဲ့အချစ်တော်မောက်တာတွေလုံးမပြသိဘူးလူတွေအတူကိုမမှစိုးရင်ဟာအဲ့တော့တိကြပဲကဲဒေါ်စားရေကျွန်တော်တို့ဗိုလ်ဘူးစွန့်ပတင်းရနေပြီးတော့တန်ဃာတော်များဆုံးချက်လောက်လူရန်အတွက်အလှူခံပါတယ်ခင်ဗျာကဲဦးထိုးရေဒေါ်စားကတော့အပတ်တိုင်းအလှူငွေထည့်နေကြပဲအစိမ့်ငံပဲစုလေးပါလေပြေးလိုက်ပါဦးဗျာဟုတ်ကဲ့ဟဲ့ဒေါ်စန်းတို့မိသားစုဘောရူးစွန့်ဘက်ကိုလှူရတဲ့အကျိုးအကြောင်းအောင်ကြမ်းမှာချမ်းသာပါစေအန်နေကင်းပြရှိလက်လာပါများပုံများပါစေဗျာတတိလေးဦးကဲ့သို့ပေးရမကုန်လူရမခန့်ဘရုံမရွှေကြပန်းလိုလန်းစားပါစေဗျာပြေးရဆုနဲ့ပြေးပါစေတော့ကဲဒေါ်စန်းကျော်သွားလိုက်ပါဦးဟုတ်ကဲ့ဟုတ်ကဲ့ဒါဒီမှာပတ်စံတသိမ်းရလာလို့မေးရပတ်စံတသိမ်းတော့ညားလိုက်လားတားရေတားမဟုတ်တာလုပ်လာတော့မဟုတ်ပါဘူးနော်အာအမေရလေဗျာတားငငယ်လေးကမဟုတ်တာမလို့ဆိုတာအမေလည်းသိရတာနဲ့ဒါဆိုအဲ့ပတ်စံဘယ်ရရတော့တားလို့ရှင်တထေးကပတ်စံရင်မိတ်ကျင်ငယ်သူ့ပတ်စံအေးထဲမှာဒေါ်လာတွေစားရဲစားတဲ့နေတန်ဖိုးကြေးပစ္စည်းတွေအများကြီးပဲအဲ့တော့တားကတွားပြန်ပေးလိုက်တယ်အဲ့တော့တားကရိုးစားလို့တစ္ဆာရှိလို့ဆိုပြီးတော့ဘောက်စုသသိမ်းပေးလိုက်တာအမေအော်ဝန်တားရတာတားရေအမေဝန်တားလိုက်တာအဲ့ဒါလေตามีบ้าอ๋อหลุจิโลพยามาล่ะตาเยဟုတ်တယ်မီဟုတ်တယ်တနာကြပါရှင်တနာကြပါထမင်းဘိုးလေးများရှင်စွန့်ကြဲကြပါရှင်
Roh bah dia ma. Okay bah sih, okay. Terang zaman malu naik suri mau tu lepo. Kalau bah sih ya banyak pion ni ada. Ni bah apa tu? Terang zaman malu naik mau tu lepo. Kalau ini pion ni dia. Kalau na bah sih, dua bah sih ini pion. Dilu utang sahmi ni urut, yang je je pion ni zaman lu bahu. Tuh lu, tapi buang malu baru, diwa mah terang sahpi ni. Ni leh diwa mah malu ni, awa jen terang sahpi mah. Ha, si mah jahil lah, si pas kah pula. Ni mah yang je lu ngah, sok mah ni lah. Ni tak mau betamu, lekar le puas ini. Elu kan cerai, pasal ni mana mesti ayam. Hei, kau mikau elu mau jual agli? Kau ni pi elu lupa esok. Tu dua tanah apa mek elu guna lupa. Kau ni pi tadi bala. Ni emas sih jadi sih orang sari. Ni pi ada lu jaman lah. Elu ni ngan amli waktu lemah tu ijin. Terima he. Jauh kau dia elu ciri ali. Ah si elu mesti kaji. Kau kelir terlalu kaji elu like he. Ngah pi ale tanah terdah ni elu muter he. Terai pasal ni ale mana mana he. Nampi mesti ayam. Alu kan teme sali, oh ngadu ni, awak sali rapin je silo, walau ini pati ni pelakau ni. Ni ala, ni dah ni aku tu wayu ni biami, cima, kau malu je lo malu bu solusi ni, kau pelu je lo le, piti le ni wanjak bi mesu, ni dah kudu ram yadi de. Eh, ni ni biar aku tu wali, sali le miao, walau le miao, rapin le miao, eh? Ni sekarang jalan, ngarang cetain thalan. Cetain ni sama biar ni, hari ejau ni di maring je, di mana ejau biar me, no, di ni bahasa ni tu. Ha, tuh deh, tuh deh, deh ma, phone deh ma, tuan lara, ini dah ni ngah pun jam, jadi macam. Hehehe, amli amli, amli, ha, yo, ni phone pergi sah, pergi sah, amli, bari le, ani ari le, oh, mi bari ari le, tadah mi juga penjata sejenis itu, pasang kongja kah mi jauh thari. Tadi media rolling, ngengeng ye ye ni jisar itu habis pihpih ni lagi dah. Iya, ngaruh inang biu boleh terus jauh tuan. He, tadi media mahu bobi orang jauh tu ini. Oh, kita gua suka gua. อุเจนซาบุเลยทำไมเนี่ยเห็นปูไข่นั่นลูกอ๋อเอ๊ะเอ๊ะแต่ก็ยี่ดองจ้องกูไม่ยอมด่าตัวจ้าวีเบ้เขาเดี๋ยวอุเจนพยายามเอาอย่างนั้นลูกมีอะไรอาจจะมูเลวจะมาเอาทำไมเราเลยทำไมเนี่ยเห็นอุเจนซาบุลาปูไข่นั่นด่าตั้งการรอดีกูอะไรลูกลาปูเดี๋ยวลูกมาเบียวยาบูเด็กกามาลีเอ๊ะ สักกันเดี๋ยวลูกเบียวยาเลยอุ้ยเจ้ามาใจเนาะท้าแกบี
ဒကမာလေးကြိုက်ကိုအဲ့ဒီလိုထားခဲ့လို့မရဘူးတဟာတိကဒါနာမြောက်ကိုထိလက်ရောက်စက်ကလူတန်းရတယ်ဒါမှလည်းပဲအလူခံနဲ့ဦးဇင်းတို့လိုပုံကိုတွေကလူဘုံတဏ္ဍာတရားတွေပြန်ချီးမြှင့်နိုင်မှာပေါ့အဲ့ဒီလိုအနုမောဒနာတရားတွေပြန်ချီးမြှင့်နိုင်မှာလေ လူတန်းနဲ့ဒကမာလေးကကုသိုလ်ရမှာပေါ့ဦးစင်းရေတပည့်တော်ကလေကုသိုလ်တွေအားကုသိုလ်တွေအယုံကြည်လဲမရှိဘူးတပည့်တော်ယုံကြည်တာကလေကိုလို့ရင်ကိုရမယ်လှူတာတန်းတယ်ဆိုတော့ပတ်စံကုန်တာပဲရှိတယ်ဘာကုသိုလ်မှမရဘူးဒကမာလေးနားလဲအောင်မလူတန်းမပေးကန့်လို့ဒုက္ခရောက်ခဲ့တယ်တတိကြီးတယောက်ရဲ့အကြောင်းကိုပြောပြမယ်တာဝတိပြီးမှာဗြဟ္မာဒံမင်းကြီး အုတ်ချုပ်စိုးစားခြင်းကာလကပေါ်အင်မတန်မှချမ်းသာကြွယ်ဝတယ်တတိကြီးတူဦးရှိတယ်သူမှာတားတယောက်တမိတယောက်လည်းရှိတယ်တတိကြီးဟာစီးစိမ်ဥစ္စာတွေနဲ့ပြည့်စုံပေမဲ့လို့အတ္တနဲ့မာမနာကအလွန်တရာမှကြီးမားလာတယ်ဘသူကိုမှ မလှူတန်းဘူးမပေးကမ်းဘူးအေးအဲ့ဒီလိုပဲသူ့ရဲ့သားနဲ့သမီးကိုလည်းဘသူ့ကိုမှမလှူတန်းဘူးမပေးကမ်းဘူးအမြဲပဲဆူဆုံးမှလေးရှိတယ်ဒီလိုပဲသားနဲ့သမီးကိုမှရှိတယ်စီးစိမ်ဥစ္စာကနေဘသူ့ကိုမှပေးကမ်းကြရတယ်လို့ လှူတန်းကြရတယ်ကိုယ်မှရှိတယ်ပစ္စည်းဘသူ့ကိုမှယုံကြည်စိတ်ချတယ်အနံ့ထားတယ်အေးဥစ္စာရနာဆိုတာတဲစီတိတ်တဲ့ဥစ္စာဘာဖြစ်လို့စင်းရဲတယ်လူတွေလဲတနာကြရတယ်မလို့လှူတန်းကြရတယ်မလို့ပေးကမ်းကြရတယ်မလို့စင်းရဲတယ်ဆိုတာသူ့မှာအရေးချင်းမရှိလို့စင်းရတာလှူတန်းတယ်ဆိုတာ ကိုယ့်ရဲ့စီးစိမ်ဥစ္စာရင်နာတွေရော့သွားတာလို့ရှိတယ်။ဘာမှချိုးမရှိဘူး။ဘာမှချိုးမရှိဘူး။စိတ်ကြပါဖ။အဖဆုံးမတဲ့အတိုင်းသားတော်ဘသူ့မှမလူတန်းဘူး။မပေးကမ်းပါဘူးဖ။တမီးလည်းအဖေ့ရဲ့ဆုံးမစကားကိုငြေဝယ်မကြနားထောင်ပါနဲ့။ဘသူ့မှမလူတန်းဘူး။ဘသူ့မှလည်းမပေးကမ်းဘူး။ဒါရုပဲ။ဒါရုဒါရု။အဖေ့ရဲ့အစီးစိမ်ဥစ္စာရင်နာတွေကိုထိမ့်သိမ့်နေတယ်။ ချမ်းဖြစ်နေလို့တမားတော်ရင်ပြကြည့်လို့အသက်ပြနည်းနည်းတော့ချိပါလားသူကကျုံရှင်းလားကွန်ကြီးပါတတိလေးရေကျုံပြီးတော့တမားတော်ရင်ပြမလို့အချိန်မီမပြနိုင်လို့ဆင်းအသက်ဆုံးရှုံးမှာမလို့ကျွန်တော်မျိုးကြီးတဲ့အသက်ပြောင်းလဲကျွန်တော်မျိုးလောကကြံနေဖြတ်ပါ ဒီမှာလေကျုံကြီးကျုံအဟာမှားတာလေဘသူ့မှမချင်းငါ့ကိုမပေးကမ်းအောင်ဘလူတန်းအောင်စုံးမှတာအဲ့ဒီတော့ကြောင့်ကျုံချင်းတယ်ကွန်ကြီးပါတတိလေးရေကျုံအမိရဲ့အတုတ်ကဲပါဒီမှာလေကျုံကြီးအသိအမိသေးတာရှင်တာကျုံနဲ့မဆိုင်ဘူးကျုံမရှိနိုင်ဘူးသွားသွားလေကိုလို့ကိုတော့သွား
ဘာလဲတင်မအိမ်ရှိမှာတန်ကားလို့တပါးဆုံးကန်ကြွားမယ်အမိဘာလုပ်ကြမလဲဘဒုဟိုးမှာမပေးကမ်းရဘူးမလူရမ်းရဘူးအဖမှားထားတယ်တမိမင်းနေပြီလားမမေ့ပါဘူးဖာရဲ့အဲ့ဒီတန်ကားကိုလူရမ်းရမလို့ကတော့ဆုံးပါလို့ပြောလိုက်ကြောက်စမှာဗျာဖာတော်တော်မော်မောင်ရောစိတ်ချပြီးထားသွားပြီလားဖာဖာရေအခုမရှိတော့သမီးတို့တွေဘယ်တော့အားကိုးပြီးနေရမှာလဲအခင်လေးနဲ့အခင်မလေးရဲ့ဒီလောက်လုံးဝမ်းမနှင်းနေပါနဲ့အခင်လေးနဲ့အခင်မလေးတို့ဘဝတက်တဆဆောင်းမလောက်အထေးရဥစ္စာပစ္စည်းတွေထားခဲ့ပါတယ်အထေးကြီးဘဝကူကောင်းကုလူတန်တာလေးပြုပြီးအလူတန်းလောက်ကြပေါ်ဒီပိုင်းတော်တိုင်းဖာမတည်ခင်ကျုပ်တို့မှားသွားတယ်ဘသူ့မှာမပေးကမ်းအောင်မလူတန်းအောင်လို့မှားထားတယ်အဲ့ဒီတော့အလူတန်းမလုပ်နိုင်ဘသူ့မှာလည်းမလူနိုင်ဘူးဟုတ်တယ်အိမ်တော်ထိန်းကျမလည်းအဖရဲ့စကားကိုမြေဝဲမကြနာထောက်မယ်လို့အဖကိုတရိပ်မေးတာအလူတန်းမလုပ်နိုင်ပါဘူတနားရင်ဖြင့်အသပြားလေးများစွန့်ကျဲပါအောင်ရှင်။ရောင်ရင်တို့ရေအသပြားလေးများရှင်စွန့်ကျဲပါဗျာ။ရောင်ရင်တို့မိတ်ဆွေတို့ရေကျွန်တော်တို့တနားရင်အသပြားလေးစွန့်ကျဲပါအောင်ဗျာ။ရောင်ရင်တို့အမိတို့အဖတို့ရေအသပြားလေးများရှင်စွန့်ကျဲပေးကြပါ။တနားကြပါဗျာ။တနားကြပါရှင်ဒီတော့တနာပါဗျအမေတို့အဖတို့ရောင်းရင်တို့ရေ
Ada biar lima sih, songje bah, tenang bah. Hey, tu orang ni, tu orang siapa biar, jadi apa sih? Tua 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 jawab biar. Okay, bah, jom. Miu, apa tu? Kenapa bangsi? Tadi alimnya suruh jaga bangsi. Hehehe, aku pergi ทีนี้พูดเจ้ายังไงอะล่ะสิมีแก่ล่ะมีแก่ยังไงไม่พี่บอกว่าเดี๋ยวพี่หามาเอาไหมอ่ะเอาไปเลยจ้ะตอนนั้นแข่งไปแล้วเอ็งเสียใจตรงเลยอ่ะที่เอามาเลยทั่วมาแล้วบอกว่าทั่วแล้วเปล่าเนาะเลยลูกมาแล้วลูกยังไงเนี่ยจีบอะไรเนี่ยเอ้ยมันลูกอะไรเนี่ยเจ้าดูเอ็งเสียเราเมาทุกไรดีเลยถ้าสูรุสิเต็นโนไปเลยมาเลยแล้วไปเดี๋ยวเดี๋ยวเอาปลาลูกเพลินไหม อะไรเราเตยจ้าเว้ยเนาะอ๋อตอนนั้นนี่บ่เต็นรู้ว่าตะเบียดเอาลูกจ้าดิมาเลยตะเบียดเลยชาเรามาทีนี้พูดตะเนกงเจ้ายังไงล่ะพูดเนี่ยจะมุ่งเจ็บเลยเจ้ามีเพียงอะไรแต่เราห้องนั้นจริงดูดูเจ้าเนี่ยรู้จริงดูดูเต็นรู้ว่าตะเบียดเอาลูกจ้าดิโอเจ้าดูว่าไม่อยากอุศรอีกแค่นั้นเจ้าดูเลี้ยวเท่ามาไม่กังวลว่าเดียวดอกสิเนี่ย ตนาจาวะเนี่ยตนาจาวะตนาจาวะเนี่ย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 อามีโดฟาโรนมาโรเปมาจุยมาซาแล้วบัวเลมโลบะตนาจาวะตนาจาวะเนี่ยตนาจาวะเนี่ยเดี๋ยวนี้เนี่ยสุดเจ๋จาวะเดี๋ยวนี้มาดิจะมาเช่นอะไรบ้างดิมาดิคงจะรู้แต่สิบบ้างดิเปล่าเป็นว่าเนี่ยเช่นเดียวกันคิงวิบบ้างดิเปล่าเป็นอะไรสุดเจ๋จาวะ จะมาบ้านฉันอาจจะมาบ้านใช่ไหมจู่ๆเนี่ยเอาดีเลยเจ้าหน้าที่เนี่ยเนี่ยเราไม่เห็นที่อัตตาบ้านยาอะไรเลยเนี่ยเพราะว่าอย่างนี้แล้วไปเดี๋ยวจู่ๆเนี่ยมึงตีจ้าตัวไปเปล่าเขาเดี๋ยวแล้วไปเดี๋ยวตัวโอ้ไปจีเดี๋ยวมาเนี่ยหัวเดียวไอ้เนี่ยเดี๋ยวเดี๋ยวเราพินัยเนี่ยที่พินัยเนาะจู่ๆเนี่ยเอาไปไหนก็ส่งจีอะ ตัวนี้เอาไปไหนก็ส่งจีอะมาเด็กต่อสองเด็กเฮ้ยนี่ถ้าว่าทำมาเจอเดียวเนาะอธิบายง่ายยากเลยดี เขาส่งอีโต้ไปเขาดูเสร็จมาจังเนาะจ้าเพียงเนี่ยเขาเนี่ยโอ้ไปจีแต่มาไปอุศวะแล้วไม่รู้เนี่ยมันไม่ได้ยาวเนาะเออเข้าใจฮะอะไรยืดจีเลยโอ้ตุลูอ่ะดูลูอ่ะเดี๋ยวพยายามมาทำดีเนาะถ้าส่งอีนี่มาดูเลยฮะรู้อุศวะที่กันนี่ส่งจีนี่ไหมลิรู้เปลี่ยนอะไรลูกเดี๋ยวพยายามมาหาอุศวะเตจ่ายอันนี้ไปจีแต่มาจังแล้วไปเดี๋ยวส่วนเตจ่าว่าไอ้ไปจีแต่มาจังแล้วไปเดี๋ยวส่วนไปจ่าลูก搞毛，抓毛不掏，抓路子又毛不掏开呀！哎，好，好，哎，搞毛抓毛不掏，毛不开的，毛不开的，毛不开的，抓路子的。
อมีรุอภารุเป้มาจ้วยมาซ่าแม่บัวบาตะนาจาบาอ๋อลูกตะนาจาบาเปียตะนาจาบาอมีรุอภารุยาวเย็นลูกอัตตะเปียลีเมียชิญสุนเจ้เป้กันมาอมีรุอภารุจ้วยมาซ่ามาบาตะนาจาบาตะนาจาบาอัตตะเปียลีเมียชิญสุนเจ้บาอ๋อตะนาจาบาเปียตะนาจาบา ซ่าแม่บัวบาตะนาจาบาบ่นี่อะเดียร์ยาเนี่ยไปนี่นมารุสุนเจ้เก๋บาอ๋อสุนเจ้เก๋บายอมเย่ตรงซั่นน่ะอะเหมียวหยอดดิโกละเอ็งก็จ้างๆมามาชื่อแต่เนี่ยโกข่มกูอ่ะเนี่ยไม่หลุซ้าจริงหยอดช่องต้องซะบะดิตั๊วๆๆไม่รู้ไหนกัว คุณตโลดูตรองซ้ายอย่างนี้ตอกูละเป่งเลยตองๆตองลูกกูไม่เอาตะคู่กูတော့ม้าหนีทีนี้เอาดิโจรุอิญนัวสวยเบยยัวเบ้ตั้วตองๆนี่แหละตะมุนตะหลอกสวยอัตตะเปียลงๆลอกๆยาลูกยัวเปียนอิรุยะนี่เปียปัดดอกูตะหลอกบาดิผิดนี่มาอูมติบ่าวจม้าเทียนก็โหบายจี้เดมาจองมาเทียนน่ะเบ้เบ้บายจี้เดมาล่ะอ๋อเบ้บายจี้เดชื่ออ๋อมาเลยลิไม่ชีเว้เนี่ยกวนเว้ชื่อเดบายจี้เดโหเปียวอ่ะนี่ ဘယ်သူနဲ့ရိုက်ဘိုင်ကြီးလာမှမသိတာအဲ့ဒါဖြစ်နေတယ်ကျုပ်တို့ထားမိတယ်ဘာလို့ဒီကောင်မကကိုဝင်စရမြည်ချို့လို့တူတော့တောင်းမရဟုတ်တယ်ဗျာသူပြောတဲ့စကားကိုကျုပ်လည်းထောက်ခံတယ်ဘာဖြစ်လို့လဲဆိုတော့ကျုပ်ကူတွေပဲဗျာဒီကောင်မပါလာတဲ့ရက်ဆိုရင်ကျုပ်တို့လေတပြားလုံးတောင်းလို့မရဘူးအေးသူကလည်းဘိုင်ကြီးနေဆိုတော့အပြစ်ပေးလို့မရဘူးကွာသူကတို့လူတောင်းစားမျိုးနွယ်လေးကွာ กูจีนซ่ามาบ่อ๋าลูกจี้ก็เลยเปียตู้กูจีนซ่าพี่อเป็ดไม่เป้รู้สิจ้ะโดดีกว่ามาชื่อแต่ตะรองซ่าดิอกงโนทะเม้งก็บีเตกงมาบ่เปียเมียนเปียวละเลยหุบตาเว้ยกว่าตูปาลุตองลุไม่ย่าห่มๆตีอ่อดูตะรองซ่าดิณชั่นคว่บีตองมากว่าตูปาได้บักตองลุไม่ย่ากูสุยตูจ่องลับไปถ่าเตยจาบีลูกจี้เปียวได้สึกะแม่นมาเลยจม้าเลยถอกกันเด้ ตนาจาบาสิตนาจาบามောင်ကြီးတို့နှမလေးတို့အတပြားလေးများရှင်စွကျဲပါဦးရှင်တနာကြပါရှင်တနာကြပါအမိတို့အဖတို့အတပြားလေးများရှင်စွကျဲပါဦးတမင်းညာဟင်းညာလေးများရှင်လည်းစွကျဲပါလို့အမိတို့အဖတို့မောင်ကြီးတို့မောင်ငယ်တို့ นี่เราอดอสร้างนี่ตะนี้คงไล่ตองน่ะอัตตะเปียแล้วตะเปียมาไม่อยากดีบ่ล่ะชัวร์หลูดิเปล้อดิลูกง้าเยไปเทียคลีจ้องตองหนูไม่อยากดาญาล่ะ
Okay. Amium yule santa bibi. Luzu kwe biro le taung khai bibi. Nin pa de pek ka taung lu me ya bu so lo. Nin chong lat pei ni da ti cha de. A lo nin di ywa thwat twa ba. Tin do me ni ya wo twa taung taung ma lo. Naw that di ywa wo be do ma pya ma la ne lo. Ma lu ba ne ywa tu ji ye. Cima di ywa ro nin ma thau ba ne no. Cima le Tioma movie, Tioma chipping in a tuba. Jama by the other day, that's a day you all don't call out this running. Jama never. Never, maybe you do your matana, near the outdoor net, two drones are your dual, coming up with the ego name. I don't need to all about. Do you know my other jay? Jama go in your lazy lazy sorrow. Tico will. Tioma, me poor be much a muddy one, it too, as you know. Name me poor be that him a son name. Name by Tia Galiga. A good don't look up in either. Poor be that he's with Bobby or took up you. I don't need to talk about. Napa, if you are near don't talk about. Oh, Joto, do you not make him canny mouth? Luigi. Timema, you know, Joto, you are me and you, Monto. Hold on, Luigi. Timema, who the car and Monto, Babia. อะกองโซมเฮ้นี่บาลุเนี่ยตั้วเลยเหรอเปียเนี่ยไม่จ๋าตั้วเลยมาทาวะเนี่ยเกเนเลจ้าได้ไงอาลุเวสันนาเนี่ยถั่วตั้วมาขึ้นมาไอ้โถถั่วไล่บาถั่วตั้วไล่บา ตุ๊กขะเวงาไผ่เทียคลีกระดิกระดิเตเรียตองยายาเลยอเสมไม่ปิวอสาอาหารเลยวะวะเลยไม่ซาเบลูเรผิดไปเลยเนาะงาโดซันน่ะอมิวเนเนี่ยอมิวยงมาอากุตุกองมาแล้วไปมาสุบิชัวมองถุไล่ไปดีคลีตั่วปะทุสีมาอกุมีตองโลยามาเลยมะโห
ตะบยาลีเมียป่ายส่งแจ้แก่จ๋าบาสิตะนาจ๋าบาสิมีรูอภารูจ้วยมาวุรมาซ่าตอกอะเมบัวอีบาปองนี้รูจ้วยมาซ่าเมตอกอะเมบัวบาสิหลุแดงแก่จ๋าบาสิปองนี้รูอภารู ตะนาจ๋าบาสิตะนาจ๋าบา ตาจ๋าบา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 ตาจ๋าบ
ဘာနဲ့လေခလေးကဖြူဖြူစင်စင်လေးကျုပ်တို့တောင်းစားနေတာမတူပါဘူးတော့ဒီကောင်မကလူတကာနဲ့ဆက်ဆံတာဆိုတော့အဲခလေးကလေဘ누구အဖခေါ်ရမလဲမသိဘူးနော်အေးဒီကောင်မကြောင်းပြောတာချက်တည်ယူပါလေမပြောစမ်းမနဲ့အေးဒီကောင်မမပါကံမကျုပ်တို့တောင်းရတာအသက်ပြရတာဒီကောင်မနဲ့တူတောင်းတဲ့လူတွေကလေအသက်ပြမရတဲ့ပြုံဒုက္ခတောင်ရောက်သေးဒီကောင်မဖိုက်ထဲမှာဒီခလေးပြိတ္တတွေတည်တဲ့ဟာလေအဲ့ဒီကောင်မလည်းဒုက္ခရောက်ရတယ်ငါတို့တထောင်းစားတရွာလုံးနဲ့ဒုက္ခရောက်ကြတာဒီခလေးကလက်ပိတ်တယ်ဆိုတာလေလဲပြင်းမှာစင်သွားတယ်လို့ထင်ထင်ကြီးပါအေးဟုတ်တယ်ဒါကြောင့်လေတို့တထောင်းစားအကြီးကဲကလေဒီကောင်မကိုရွာနေအမြန်ဆုံးနှင်ထုတ်လိုက်လို့ပေါ့နို့မို့ဆိုရင်လေတို့တရွာလုံးငတ်ပြီးတေကုန်ရမှာအေးဒီကောင်မနဲ့ခလေးကြောင့်နောက်ထပ်ထပ်ပြီးတော့ညီဘာတန်ကြားရမလဲဆိုတာနားဆွေနေလားတနာကြပါရှင်တနာကြပါမောင်ကြီးတို့အမကြီးတို့ပေးမှကျွေးမှစားရမယ်ဘဝပါတနာကြပါမောင်ကြီးတို့အမကြီးတို့ရေတဲ့ပြားလေးများပါရင်စွန့်ကျဲခဲ့ကြပါမောင်ကြီးတို့ကျွေးမှစားရမယ်တော့ရမယ်ဘဝပါရှင့အမေရွာထဲကိုသွားတောင်းလိုက်အောင်မယ်နော်။တားငယ်တဲမာလေနေခဲ့ဘဲမှမသွားနဲ့နော်။မိဘာလဲတားငယ်။အမေသွားတောင်းနေတယ်တားလေးလက်ချင်တယ်။မလိုက်ပါနဲ့တားငယ်ရဲ့။တောင်းစားတာလေအရန်ပင်မဲနာတားငယ်ရဲ့။နေဘူးမရှောင်မိုးရွာမရှောင်တောင်းရတာ။သူများပေးကမ်းခြင်း၊သူများစွန့်ကြဲခြင်း၊မျက်နှာမွေးနဲ့တောင်းရတာ။မသားငယ်ဘာစားကျင်လဲဘာလိုချင်လဲအမိရွာထဲကတောင်းမယ်လေတပောင်းမလို့ရောမိသွားလဲနေရာပဲလားကျင်လဲကဲကဲဒီလောက်တောင်သားငယ်အမိနောက်ကိုလိုက်ချင်လို့ရှိရင်လေလိုက်ခဲ့တော့နော်တခုတော့ရှိတယ်နော်သားငယ်အမိနဲ့လိုက်လာလို့ရှိရင်လေအမိထားတဲ့နေရာမှာနေရမယ်အမိရဲ့ပြောစကားကိုနားထောင်ရမယ်သားငယ်ဘာစကားမှမပြောအောင်နော်ဟုတ်ကဲ့ပါအမိအမိပြောတဲ့စကားနားထောင်ပါအေးအဲ့ဆိုအမိနဲ့လိုက်ခဲ့နော်သားငယ်ก็คือมันสุมาไปก็คือสมมุติว่าตาก็ไหลอืมเข้าใจไอ้ของมาดิแล้วตลอดไปตาสิล่ะอืมเนาะตู้ไผ่ก็เลยบะดุงนั้นอย่าไปจี้ตาละหามันไม่สิบาเว้ยหอบไปเอ้ดิก็มากวนซะสิเลยอ่ะดิตลอดดองซะตัวละบะดุงมาตองซะรู้ไม่ย่าดอกฮะตู่เล็ดดีว่าถั่วมาตลอดดิตองซะอ่ะอึนเปี้ยโหดเลยอ่ะตู่ท้องอย่าอยากดูอย่าดิซะมีดอกซะอย่าออกมาอืมๆหอบแล้วหอบแล้วตู่เลยဘာလို့မှမရှိတဲ့ကြက်ကြက်မှလေတက်ရောက်တက်သွားတာမှလေအာဟုတ်ကဲ့နားကြပါ
아파로 빼간 소재 마 싸움에 보아봐시 ตนาจาบะตนาจาบะอะเตยาลีเนี่ยสิเจจาบะมีโลมาโลเป้มาซ่าเมบัวบะตนาจาบะเนี่ยตนาจาบะมองยีโลนมาลีโลอะเตยาลีเนี่ยสิเลตนาบะอูโลตนาจาบะสิตนาจาบะอะเตยาลีเนี่ยสิเลเป้แกสนเจบะโลตนาจาบะสิตนาจาบะมีโลอะพาโลเป้แกสนเจมาซ่าเมบัวบะสิตนาจาบะ ตนาจาบาสิตนาจาบาตนาจาบาเนี่ยตนาจาบาอะไรจ้าเนี่ยสิชื่อเจ้าจ้าบาตนาจาบาเนี่ยตนาจาบาตนาจาบาสิตนาจาบาเฮ้โหมาอากูตัวโจกออกมาตามีบานะอะล่ะจ้าหมดยึดตินเนาะต้องลงไม่อยากขึ้นเลยด้วยมั้ยด้วยมั้ย อากูโตมาจูโตมาอะเต็นโนต้าเมียบาเปียวจิมาลาต้องเนี่ยแหละอะเต็นโนยัวลาดามาหมอดาทีเมียยัวมาลาต้องน่ะเวบาผิดโหลเลยอะตองว่ามาเยจ้อยไหนไล่ดาอะเต็นโนต้ามีดียัวมาลาต้องน่ะจ้อๆดิอะเสียเปียต้องโหลเผยย่ามาเลยบ่ผิดโหลเลยมาอีเยสั่นน่ะป้ออะริคะเลเนี่ยดียัวโหลาต้องน่ะดิเนพ่อจ้อๆอะเสียเปียไม่อยากหาริคะเลอ่ะดิชิ่บไปแท้มากวนชื่อเนี่ยจ้อๆตัวโหลดุขะไปเกดาหอดเดอะริคะเลลาต้องน่ะยัวมาตะจ้อๆต้องโหลไม
Tapi nak kami nak tak diwah lah dah ni tu eh. Macam suwa di tim eh. Thank you.
tangan. Ma, kami tangan sahul ni, jauh juga ni. Tangan sahaja cengsan, no? Kami tua tangan yang mati lah. Tangan kita ni ni yang sungguh jangan kau, no tangan. Kami. Boleh tangan? Kami dalam ni ni ada yang nak cile. Malay panai tangan ni. Ma tangan palu sih ni. Kami tangan lu jangan lu miao. Bukan sungguh jangan lu ni masih hu tangan. Ah, miao miao. อมิโลวะตาราจิละตางเอ๋ยอมิโลแทบไปโดกะมาไปบ่าเนกวยมาตางเอ๋ยปาลุษิอมิตองลุยันลุเมียลุจาลุษิเฮียตางเอ๋ยอมิโลงะไปเตกงจาเลยเมอมิเปียวสะกาวงะถองน้อตางเอ๋ยเนาะอ้าเมียวเมียวอมิโลวะตามาเกไอ้เหล่าดองะตางเอ๋ยไล่ฉิลุษิ มาตั้งเงี้ยเลยช่วยยาวไปมาตั้งเงี้ยตัดตัดตองอเมียตัดตัดตองไหมน้อตั้งเงี้ยโอเคโอเคเยอะตั้งเงี้ยมีหัวเอาไหมเนาะตั้งไปแล้วเนี่ยมูไม่ชอบสิเนี่ยเต้าอเมียสูงใหญ่เนาะ ก็มาตัวเต็งเยอะแล้วว่ะเอ้ยวาลูจี้อะยัวเรื่องมันมันเดี๋ยวมันมองทุกตารางมาเว้ยคลิปมวยพี่เปลี่ยนหลานนี่ดีเลยเฮ้ยไปเอ้ยอะไรคลิปเรียลี่โจกังเลยโจกังเลยที่คลิปโกงเงินสามสี่เดียวจะโดนทางซัดด้วยลุงจะควายเอาตัวละเว้ยเฮ้ยไปเอ้ยที่รู้โจกังเลี้ยวมีอะไรนี่ดีเลยตั้งไปได้หมดมันเลยเจ้าก็หาที่คลิปเรียลี่ยัวเรื่องว่าดีที่ขาดละจีเจ้าก็เสียตั้งไปมาเฮ้ยเอ้ยเสียงพี่ก้องไป ตนาจาวะกันยาตนาจาวะอาจารย์เลี้ยงสิสุจิจาวะมีดอกไม้เป็นมาสามไม่บัวบ้าตนาจาวะกันยาตนาจาวะตนาจาวะมาสามไม่บัวบ้าอาจารย์เลี้ยงสิสุจิจาวะมีดอกไม้เป็นมาสามไม่บัวบ้าตนาจาวะตนาจาวะอาจารย์เลี้ยงสิสุจิจาวะเฮ้ยจุดจันทร์ไม่ใช่มาทำจังเลยทุกการเลี้ยงสุดดิ Tali maparo, tawar asimpi lagi. Ili, ngatali apa lau pe lepe lepe, ngatali lu telung tu telung piang, ngasang siang me. Jom, umar lepe bijak di mesir kau. ตู้บงเนี่ยจีอะแต่พี่อาญาอะไรบงเลยฮะฮะเอาเดี๋ยวว่าจ้าเลยก็ยังเว้นไม่รู้อ่ะเฮ้ยแล้วไปมาจับตัวยี่ตรงมาเนี่ยตองรู้ยาอะไรแต่พี่อาเนี่ยรู้ไปแล้วไปแล้วเอามาเอาไปยามันแต่ท้องซาจีเนี่ยนู้นลาบิข้ามุพี่เนี่ยดิเนี่ยนู้นโลจีเนี่ยนู้นตัวตองมาละเอามาดีกว่ามาไม่ใช่เนี่ยเฮ้ยไปมาแล้วไม่รู้ละไม่รู้อ่ะไม่รู้อ่ะรู้อ่ะ Thank you.
ตัวมาเลยมาตาเลยเปลี่ยนแปลงไปบ่ล่ะนี่เราโดดซ้อมนี่สิมาตาเลยเอาเตี่ยวเตี่ยวไปต้องไปบ่ล่ะหมอตัวก็ไปมาตาเลยมาตั้วชามาขึ้นมาขึ้นมา ตาลีเปียเมียชอบตัวนี้บาลีอมิเย็นนี่กูเลยถ้าตาลีทุกข์บาเปยัวหลูนี่เมียงาตาลีอุเล็บไปเด็กกองเลยสุดๆเต็มเต็มเปลี่ยนใจเลยอ่ะเปียเปียงาตาลีบ่มาบ่ผิดบาซินี่พ่อพูดมาได้ไปมาอกตุกองมาบาล่ะอ่าหุบตาเว้ยยอง ตัวลูกที่อยู่อะไรไม่มาแน่ลูกเจ้าได้ด่านเนี่ยมาลองนี่ไปพี่เดี๋ยวเล็บไปมาอยู่อะไรมองเท่าไหร่ล่ะฟังเลยเฮ้ยมาเข้าตัวก่อนมานี่อยู่อะไรมาแล้วจ้ะจะมาทำอะไรเปล่าลูกลาชาลาบาสินฮะต้องสาเรมูยาลาลูกยามันนี่เนี่ยมาดูแลตัวน้องตาดิบดีลูกมูยาอยู่ที่ยูนี่ตัวรอจะมาเล็บไปมาอ่ะเต็มเจ้าดูอยู่อะไรอ่ะมีอะไรต้องทำต่อปะ这马大力，我对你这马多好吧？没，对我叫着光目标你了，多嘛了嘛多好了。就大力，我们对不起，那么多难度。那么多好啊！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 
ตะใบหมองยาลูกติ้งโหจนุกก็ยัวเร้วนมะล่ะบ่ต้าเม็ดท่าล่ะติ้งอ่ะบ่ผิดโหวนล่ะเลยจม้าตาเล้เปี่ยวตัวโหลดียัวเร้วเมียนวนล่ะมะล่ะสิลาชาเม็ดตาบ่ยัวโหลจี้เบ้คลี้มายัววนมะล่ะวนล่ะโหลสิเลยจกกูไรเปลี่ยนปุ๊บไปมาบ่ติมาละใบหมองอะเต้ยะคลี้ดียัวบ่ล่ะลาโหลสิเลย ဒီကလေးကမမွေးခင်နေရအဲ့လောက်ထိဒုက္ခပေးနေအခုလိုမွေးပြီးတဲ့အချိန်မှာဆိုရင်ကျုပ်တို့တူရအောင်ပြကြဖို့ပဲရှိပါတယ်ရွာလူကြီးဒါသူတက်တက်ရွာတဲ့ဝင်ကြီးလို့အကြောင်းရှာအကြောင်းရှာတာမဟုတ်ပါဘူးရှင်ကျွန်မသားလေးတကယ်ပြောက်သွားလို့ဒီရွာထဲကိုမြန်ရောက်နေမလားဆိုဝန်ရှာမိတာပါတင်ကလေးရွာကိုမလာဘူးဆိုတာတင်သိပြီပဲကဲတင်ပြမှာတော့ဒီမှာမကောင်းဆိုရမှာနောက်တစ်ခါ ดีว่าเบลอมามาล่ะเอ้ลาลุษิยจุ๊ดรอตัดเป็ดมาโอเคครับพี่น้องๆจะมาดีว่าเลยเบลอมามาล่ะครับ
ကျမတို့ခေါ်တဲ့ကိစ္စအေးနင်တို့ခေါ်တဲ့ကိစ္စတော့ဒီနေ့ဒေါင်းစားရွာတေးွာလုံးတောင်းစရာမလိုချက်စရာမလိုဘုရားလူကြီးကလည်းကျုပ်တို့သယောနေပါပြီဗျာဟိုတောင်းလည်းမတောင်းပါဘူးချက်လည်းမချက်အောင်ဆိုဒီနေ့ကျုပ်တို့ဘာနဲ့စားရမှာတော့ဒီနေ့တထေးအိမ်ကအလှလုံးမှာတထေးသားကတို့ဒေါင်းစားတွေအားလုံးပိတ်ထားတယ်လူကြီးကလည်းတော့တထေးအိမ်ကအလှလုံးတာကျုပ်တို့လည်းဒေါင်းစားတွေကိုဖိတ်ပါမလားတော့ တကူးတကားကိုဖိတ်တာဗျာအကျွေးအမွေးတွေမကဘူးအတပြားပါပေးဦးမှာဗျာအတပြားပါပေးဦးမှာဟာဟိုလူကြီးဟိုအတပြားလည်းပေးဦးမယ်ကျွေးလည်းကျွေးဦးမယ်ဆိုဘယ်လိုလူမှလူလာလဲတင်းတို့ကျုပ်တို့တေဝါလုံးကမောင်းထုတ်လိုက်တဲ့ကိုဝင်ဆောင်တယ်မှလက်ပိတ်မဟုတ်မှတ်မိတယ်မဟုတ်လားမှတ်မိတာဗောသူကြောင့်ကျုပ်တို့ကလည်းငတ်ခဲတာလေအေးအဲ့ဒီကိုဝင်ဆောင်တယ်မှမွေးတဲ့ကလေးကအတိတ်ဘဝကတထေးကြီးဗ
ဝင်စားတာทีอ่ะไอ้บัวตรงมันหลุเวมันตั้งแกหลุตะดองซ้ามาเยไปเที่ยววนซ่าล่ะไอ้กะเลียอ่ะดิอะกูโตไอ้บัวตูต้าเอ็งกูเปลี่ยนยกทัวพี่รอตูเหมี่ยวเงินไงเลยหวยอู้ดิกูตูต้ากูปะไล่เลยเปียจ้ะรู้รอมาดอกอีจัวลูกทีอ่ะดิแม่ม่องละเป่งมาไม่ก้องซัวมาซุจ้ะรู้ตะหยัวลงอ่ะไว้มีม้องทุบจ๋าตุกขะเมียกูวีนี่แหละเปียดิกะเลียโตตุกขะเมียมันผิดตะหลุมุยอ่ะดิอผิดเป็ดกูจี้พี่รอตูรีอารมณ์ตังวิกะยะจะบาโตรีตรองซาผิดเขยาอะติบัวกะอลุทานะเนเกะคุบัวมาอลุทานะแลไม่ရှိหูสိတ်ท้าริเลยยุ่งญะนี่เมซูยงบัวซูทีเดปูซูมาหุบบาเรยวาลุจี้เยจุตุตรีตู้โอม้องทุบเขยาโอเปลี่ยนบี้ต้วยมิสိတ်มะค้องผิดบี้บาเรดอหุบบาดอจุเลตู้โอต้วยต้องมามาอูเมကွငါမစမကောင်းဘူးဗျာမစမကောင်းဘူးအားကြောင့်မိမတမောက်ထုတ်လိုက်တာမစမကောင်းဘူးဗျာဟုတ်တယ်ဗျာကျုပ်တို့မြောက်လဲသူ့ရှိရအတပြားတွေလုပြီးတော့ထိုးကြည့်ခဲ့ကြတာအခုမှပဲနောင်တရလို့မစိုးဘူးဗျာလူကြီးကျုပ်တို့ရဲ့အပြစ်တွေကိုပေးဆက်တယ်နေသူရောသူ့ကလေးရောနှစ်ယောက်လုံးရွာတဲ့ပြန်ခေါ်တာဟာဒါအဖြစ်တည်ဆုံးပေါ့တထေးကြီးရဲ့သားနဲ့သမီးဟာကထောင်စားလေးကသူတထေးကြီးဘဝကမြုပ်နှံခဲ့တဲ့ရွှေအိုးကိုပြလိုက်တော့မှကထောင်စားလေးဟာသူတို့အဖေဖြစ်မှယုံကြည်သွားကြတယ်အဲ့ဒီအချိန်မှပဲတထေးကြီးရဲ့သားနဲ့သမီးကိုမြတ်စွာဘုရားရှင်ကတရားတော်တွေဟောကြားတော်မူခဲ့တယ်အေးအဒီနေကစပြီတထေးကြီးရဲ့တားနဲ့တမီးဟာတတတာကာလပတ်လုံးသူတို့ပိုင်ဆိုင်ခဲ့တဲ့စီးစဉ်ဥစ္စာတွေကိုလူတန်းပေးကမ်းစွန့်ကြဲရင်းနဲ့နေထိုင်သွားကြတယ်ဦးစင်ဟောသလိုအလူဒါနမပါပဲရှောက်ရတဲ့တန်တရာခီးလန်းတော်ကြောက်စရာကောင်းပြီးတော့တော်ကြမ်းတမ်းတာပဲနော်เออဟုတ်တာပေါ့တက္ကမလေးရေအလှူဒါနဟာတန်တရာအခီးတွေအရန်ကိုအရေးကြီးတယ်တက္ကမလေးဘာပဲလှူလို့စေတနာသုံးတန်ပြထမ်းပြီးလှူဖို့တော့လိုတယ်
ลูซูราวีดอแลไม่สั่นกันสั่นดอแลไม่กวยกันอฉิ่มไม่ยุยตีตั้วနိုင်เลยเอ้ถ้าจังหมดลูกูไม่ตีกันมากูตัดနိုင်ดะล่ะอหลุดานะฤปิ่ลุตั้วบ่ลูได้ตะมาลีอะเชียพะอะเชียพะโหลตะบี้รอไม่ตีเบ้เนี่ยเปลี่ยนมามีเราตะบี้รอขึ้นหลบบ่พะ ขนบาเลยตะมาลีขนบาเลยตาดุตาดุตาดุ ไม่ดีงวยพี่รออตุค้างล่ะอ้าลุไม่กันหรอกเนี่ยเราก็ออกกันเอามั้ยโอเคมั้ยลาไปจ้ะอูเล่อูเล่ขนาดนี้บ่าวเฮียไม่ต้องขอเลยพี่ไม่ตั้วเลยถ้าจมตั้วเลยพี่เนี่ยนี่กูก็ออกกันเนี่ยเอามั้ยมองไม่ทุบบ่าวอูเล่เฮียดีกว่าจม้าอลุงวยตะเกเท่มาวะกูไรดีกว่าอลุงวยตะเกเท่มาตูเลยพี่เราจะมาไม่เสร็จได้ไกลนะไกลไม่ต้องกันตั้วอ๋อไม่อ่ะเลยงาเตี่ยวแท้ไม่ตั้วจริงหรอกอตู่ตั้วมาบ่ก็ออกกันเลยอตู่เว้บ
ဦးလေးဟိုဒီတစ်ခါလေးကျမအလှငွေတကယ်ထည့်မှာပါဦးလေးရဲ့တမတတောင်းထည့်မှာဟာတတောင်းလေးတတောင်းဟာတကယ်ထည့်ရနော်တကယ်ထည့်တာဗောဦးလေးရဲ့ဟိုဦးလေးဟိုတစ်ခါလေးကျမတို့ရင်ဟိုအလှလာခံတော့အလှငွေမထည့်ပဲမောင်းထုတ်မိတာကျမကိုခွင့်လို့ပါနော်ဘာရခုလေဆရာတော်ဟောပြလို့ကျမအလှဒါနရဲ့အကျိုးသိသွားပါပြီตารุเปียตารุตารุตารุอ่ะตุมาลีเยเออะคุโลตุมาลีตุวะได้อโจอ่ะจองจาบันบาติฉะซะมาติอันเนกินเปชิลัดหลาบะเมียปอมะบาสิตะเทยี4อุกแกตุเปยิงบกงตุยิงมะคันบะรุมาชวยจาบันโนอเมรันซะบาสิตุมาลีเยเปยเดซุเนเปยบาสิရှင်อ้ออุเลโหอปะไดอปะไดนี่จมารุยิงอลุกันเวนเนาะจมาอปะไดอลุงวยแท้จริงโลบาอปะไดอปะไดลุงวยแท้เมเนี่ยฮะอาเซนิกาอลุชินตูรอโตบิโยเออตุ้มมาเลยอู้รู้ตอกกันอยู่ป่าวโอเคสิอี